መርሐባ ብኩም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እብሊ በርናምጅኩም በርናምጅ ሄራብ ዮም ሐዲስ ጋሻይ እምጻም ህሌና። ዲእሊ ናይ ዮም አርእስና ለእናቀሽ እባ፣ ሐተ ምነ ገቢል ኤረትርያ ለልትአምር እባ ትርድት ወፈዳቢት ወጠንየት ሰበት ገአት፣ እብ ክሱስ ዲብሊ አጅያል እሊ ከአፎ ትገይስ ህሌት፣ እብ ከአፎ ንተላ ህሌና፣ እብ ከአፎ እግል ነአደቅበ ብና ለልብል ብዙሕ አስእለት ዲቡ እንዴ ረከዝና እግል ንህደግ ቱ። ናይ ዮም ምዕል ጋሻና ሻብ አማነቱላህ ዐብደረሕማን ምን ሮራ ዲጂታል ላይብረሪ፣ መክተብ መርከዚ ጀብሀት ሸዕብየት ማጽአነ ህላ። መርሐባ ብካ። ዲብ ሐጪር ወክድ ኩሉ ለለአትሐዜ መዳላይ ወዴካ። ሰልፍ አዳም እግል ለአምረ ለብዲበ ወጠንየት እምብል ዲ ህሌና፣ አው ጅንስየት ወወጠንየት እግል ንፈናትዮም ገአነ ምን ገ ሰልፍ ወጠንየት ሚ በህለት ቱ ወእብ ከአፎ እግል ንሽርሖ እንቀድር፣ አማነቱላህ? ወጠንየት እንብል ህሌና ምስል ወጠን ለትጻበጠ ለመጽአ ቱ። አዜ ምጅተመዓት ምን ረዪም ምን ሰልፉ እብ ለትፈናተ ገበይ ልትነዘም ዐለ። አክር ወላኪን ሐቆ ሰውረት ፈረንሳ ለወጠን ልትበሀል እሊ መጽአ ማለት ቱ። ከም ፍክር ወጠን መጽአ ማለት ቱ። ወአዜ ዲብ እሊ ተንዚም እሊ ዲብ ናይ ወጠን ተንዚም ለልትነዘምከ ወጠንየት ልብሉ ማለት ቱ። ኦሮ ነፈር ወጠኒ ቱ ዶል እምብሉ ወይ ዲብ ናይ ወጠን ለዐባ ወድ አዳም ለዐበ ደረጀት ናይ ተንዚም ለበጽሐዩ ወጠን ሰበት ቱ፣ እሊ ምስል ለጻበጣ ገይስ ማለት ቱ። እሊ ለወጠን ህሌት ወዲቡ መትነዛም ማለትከ ወጠንየት ማለት ቱ። ለነፈርከ ወጠኒ ገብእ ማለት ቱ። አዜ ፍንጌ እሊ ብዙሕ ፈርግ አለቡኒ፣ ለእሊ ለመጽእ ለናይ ተንዚም ወድ አዳም ለለዐለ ደረጀት እግል ልብጽሑ ለቀድራ ቱ። መምክን ተጀርባት ዐለ ምን ወጠን ወለዐል ለጌሳ፣ ወላኪን አክል ወጠን እሊ እግል ለሀብ ኢቀድራኒ፣ እሊ መዕነት እግል ለሀብ ኢቀድራኒ፣ ቂመት እግል ለሀብ ኢቀድራኒ። ለዐባ ወድ አዳም እግል ንትነዘም ዲቡ ለቀድር ወጠንየት ቱ እንዴ ቤልና ንሽርሖ እንቀድር ማለት ቱ። ዲብ ናይነ እግል ነአቅብል፣ አዜ ክል ደውለት ንሕነ ክምሰል ኤረትርዪን ክል ወክድ ጅንስየት ትርድት እግል ብንየት ለወዴናሁ ጅህድ ወአትፋዝዖት ከአፎ መስል ዐለ። ዲብ ናይነ አቅበልና ርኤና ምን ገብእ፣ ሕነ ብዙሕ ተጃርብ ለሐለፈ፣ ብዙሕ መታክል ለተዐዳ ምጅተመዓት ሕነ። ናይነ ወጠንየት እብ ከአፎ ትበኔ? አዜ ለታሪክ ለገዲም ብዙሕ ዶል ሰበት ለተሀደግ ዲቡ፣ ዲቡ እንዴ አቅበልና ብዙሕ እግል ንትሃጌ እንቀድር፣ ወቅትማ ብዙሕ ኢከፌናኒ። ዲብ ሰውረት ኤሪትርያ ዶል እንመጽእ፣ ምስል ምምጸት ናይ ሰውረት ኤሪትርያ ለምጅተማዕ ኩሉ ዲበ ሰውረት ነዘመ። ንበል እብ ሰብተምበር 1፣ 1961፣ ለሰውረት ከም አስተብዴት፣ ለኩሉ ለምጅተማዕ ሓዚ እግል ሕርየቱ ሰበት ዐለ እግሉ፣ ወቀደሜሁ ከዱድ ናይ ሕርየት ናይ ኤሪትርያ ብዙሕ ለሸቀ ሰበት ዐለ፣ እሊ ዲብ ታሪክ ነአምሩ ማለት ቱ፣ ለምጅተማዕ ኩሉ ምስል ጌሰ። ሰውረት ኤሪትርያ ከም አስተብዴት እብ ሰለስ ገበይ እስትብዲት ተ። ጠለበት ናይ ካይሮ ዐለው፣ ዲብ አርበዒናት ለእግል ሰውረት ኤሪትርያ፣ እግል ሸዐብ ኤሪትርያ ለመርሖ ለዐለው ዐለው፣ ወዐሳክር ናይ ሱዳን ዐለው፣ ወጅብጅዋከ ሸዐብ ዐለ፣ ለትፈናተ እሊ ለዐለው፣ ካስ ዲብ ፖሊስ ለዐለው፣ ወእሊ ምጅተመዓት እሊ ዐለ፣ ሰልፍ እንደ ለስተብደ ማለት ቱ። ሸቃላ ለብዲቡ፣ ሸቃላ ለብዲቡ፣ ደረሳ ለብዲቡ ገለ፣ እተ ሰልፍ እንደ ለስተብደ፣ ወላኪን ለተሽኪልየት ዲብ ካይሮ ለዐለው ጠለበት፣ ዲብ ሱዳን ለዐለው ዐሳክር፣ ወዲብ ኤሪትርያ ለዐለው ለምጅተማዕ ወይ ለትፈናተ ዲበ ሰውረት መጽአው ማለት ቱ። አዜ እሊ ዲብ ፍንጌ ሰለሲቱ ለዕላቀት እንደ ለስተብደ መታክል ዐለ እግሉ። ገጽ ለዐል እግል ሊጊስ ወእግል ለአቅብል ወቀደም እግል ሊጊስ። አዜ ለመናድሊን ናይላ ሰልፍ እግል እሊ ተቅይር እግል ለምጽኦ ጅዋ እንደ ገአው ብዙሕ ለሓርቦ ዐለው ማለት ቱ። ንበል ናይ እስላሕ ዐላ፣ ናይ ጅኑድ ዐላ፣ ወሐቆሁ እሊ ናይ ዐንሰባ ናይ አረዳይብ እንዴ ቤልና እንሸርሑ፣ ለስለስ ለቅዋት ምስል እግል ልምጸአ፣ ሐቆሁ አዶብሐ መጽአ። ወላኪን ሐቆ አዶብሐ ክል ገበይ እሊ እግል ሊጊስ ከም ኢቀድር፣ ኦሮ ምን ጅዋ እንደ ገአካ፣ ድዱ እንደ ትገይስ ለወጠንየት እንደ በነ እግል ቲጊስ ከም ኢቀድር፣ ዲብ ሐል ከም መጽአ፣ እሊ መጽአት ናይ ጀብሀት ሸዕብየት መጽአ ማለት። ጀብሀት ሸዕብየት ሀለ ከመ ነአምረ ሰለስ ገበይ መጽአት። ኦሮ እብ ዐደን እንደ ወዳ እብ ሱዳሕ ዔላ ለመጽአቱ፣ ለካልኣይ እብሊ እግል ዐላ ለጌሳቱ፣ ሳልሳይ እሊ ናይ ዑበል ቱ ማለት። እሊ እብ ታሪክ ነአምሩ ማለት። እሊ ብዙሕ መታክል እንደ ሐልፈ ሐቆው ቅወት ናይ ጀብሀት ሸዕብየት መጽአ ማለት ቱ። ጀብሀት ሸዕብየት ሀዜ ፍንጌሁ ብዙሕ መሻክል ለሐልፍ ዐላ። እሊ እሙር ቱ፣ ጀብሀት ምን ሰልፍ ክትትበጡ ሐዜት፣ ኢትዮጵያመ ከም ርኤቱ፣ እሊ ዲብ ወጠንየት ለበና፣ እሊ ሰበት ገአ፣ ፍክር ሰበት ገአ፣ ድዱ ብትጊስ ሐዜት፣ ወምን ጅዋ ከማን እግል መሳልሖም እንደ ቤለው ለትፈንተው ዕዱ ሰበት ዐለው እግሉ፣ እሊ ኩሉ እንደ ሐልፋ፣ ሐዋሊ 74 ዲብ ኦሮ ቅወት እግል ልምጸእ ቀድራ ማለት ቱ። አዜ እሊ እንደ ንብል፣ ሐቆ 74 ጀብሀት ሸዕብየት ከሆ ጌሰ። ካስ አወላይ ምእተመር ዲቡ ለወጠንያይ ለገአ ናይ ዲሞቅራጥየት በርናምጅ አፍገረ። እሊ በርናምጅ እሊ ከሆቱ ለሸቃ፣ ወእግል ምጅተማዕና፣ እግል አፋዘዖቱ፣ እግል ተንዚሙ፣ እግል ለዕጠቅ፣ ኮ እንደ ወዳ ሸቃ ዶል እንብል ብዙሕ ተቅይራት አምጽአ ማለት ቱ። ካስ ለምጅተማዕ እግል ልትነዘም እግል ለቅደሩ። ሰልፍ እግል ልፍዛዕ ቡ፣ ወሐር እግል ልትነዘም ቡ። እግል ልትነዘም ሐቀ ገአ፣ እብ ገገበይ እግል ልትነዘም እግል ለቅደሩ ማለት ቱ። ጣልብ ከም ጣልብ እግል ልትነዘም ቡ፣ ወለት አንሰይት ከም ወለት አንሰይት እግል ልትነዘም፣ ምጅተማዕ እብ ለትፈናተ እግል ልትነዘም እግል ለቅደር ቡ፣ ሸቃላይ እብ ሸቃላይ እግል ልትነዘም እግል ለቅደር ቡ፣ ሐረስታይ እብ ሐረስታይ እግል ልትነዘም እግል ለቅደር ቡ። ሽካት ሀዘ ዲብ ተንዚም ናይ ምጅተማዕ ናይ ጀማሂር ለዐለ አሽቃል ርኤናሁ፣ እብ ለትፈናተ ገበይ ልትነዘም ዐለ። ናይ ተንዚም ናይ ብድሆ ሐቆ ርኤናሁ፣ ናይ ሚሊሻ ሐቆ ርኤናሁ፣ ለምጅተማዕ ምስል ቀድየት ናይ አርድ ለዐላ እግሉ፣ ቀድያት እሊ ቀድየት እሊ እግል ልትሐለል ሰበት ዐላ እግሉ፣ እሊ ምን ወቅት ረዪም ጻንሕ ቱ፣ ወድባ ምጅተማዕ ለዐላቀት እብ ለትፈናተ ገበይ ለመጽአት ሰበት ገአት፣ ዲብ እሊ ተቅይር እግል ተምጽእ እግል ትቅደር፣ ዐዳለት እግል ተምጽእ እግል ትቅደር ብከ፣ ዲብ ገበይ ናይ ጽብጠት ናይ አርድ፣ ዲብ ረዕየት ሐቆ ጌስከ እግለ ምጅተማዕ እግል ትስደዩ እግል ትቅደር ብከ ማለት ቱ። አዜ ናይ ቬተሪናሪ ሐቆ ርኤከ ለምጅተማዕ እግል ዶል ልትሐገዝ ንዋይ ለልትሀየብ ለንዋይ እግሉ እግል ትስደዩ እግል ትቅደር ብከ። ወእሊ ሓጃት እሊ ቱ። አክር እብሊ ገበይ እሊ ጀብሀት ሸዕብየት ወጠንየት ዐባይ እግል ትብነ ቀድረት። ካስ ዲብ ቀድየት ናይ ወለት አንሰይት ሐቆ ርኤና ምጅተማዕና ከምሰል ለገአ ለብ ሳልሳይ ዐለም ለነብር ምጅተማዕ ወይ ሐንተ እስትዕማር ለዐላ ምጅተማዕ ለደረጀት ለናዩ ፈዝዐት ዲብ ቀድየት ናይ አዋልድ አንሳት ክእነ አዜ ለእንርእያ ይዐለት። እሊ እብ ሽቁል ማጽኢቱ፣ እብ እስትሽሃድ ማጽኢቱ ኢኮን፣ ድባ ምጅተማዕ፣ ድባ ጀዋ ጀብሀት ሸዕብየት ለገአው ለናድሎ ዐለው መናድሊን ከማን ለፍክር ዐባይ ደረጀት ባጽሐት ኢኮኒ። እግል እሊ ህዳይ ተሐት ዕምረት ህዳይ ናይ አዋልድ አንሳት፣ ናይ ኪሽፖ፣ እግል ልድረሳ፣ እግል ልትዐለማ፣ ወለት አንሰይት ከማን ዲብ ኩሉ መጃላት ናይ ምጅተማዕ እግል ልሻርካ። እግል ልምጽአ ብዙሕ ሽቁይ ቱ፣ ወእሊ ነቲጀት እግል ለምጽእ ቀድራ ማለት ቱ። አዜ ጀብሀት ሸዕብየት ትትአመር እቡ ሰለስ አሽቃላት እለ። ሐቴ ምህሮታ፣ አካዳሚክ ምህሮ ትደርስ። ካልአይት ሲያሰት ተ፣ ሳልሰይት ማእቶት ተ፣ ወራብዐይት ለዱድ ለአባይ ለልጋየት ለሐርብ ቱ ማለት ቱ። አልአዳም አዜ ኩሉ ዶል እግል ልትፋዛዕ እግል ለቅደር ቡ ማለት ቱ። ምን ከደን፣ ምና ምጅተማዕ እታ ተንዚም ዶል መጽእ እንደ ሰልፍ ህቱ እግል ተውዕየት ናዩ እግል ለዐበ ቡ፣ ሐር እግል ልትነዘም ቡ፣ ሐር እግል ልትዐንደቅ ቡ ማለት ቱ። ምን ጅዋከ እሊ ኩሉ ዶል እግል ልሸቀ ዲቡ እግል ለቅደር ማለት ቱ። እላ እንደ ገይስ፣ እንደ ገይስ፣ አክር ሕርየት እግል ልክለቅ ለቀድራ እሊ ወጠንየት እሊ ቱ ማለት ቱ። ጀብሀት ሸዕብየት ምን ሰልፋ ምን ጀብሀት ተሕሪር እንደ ትንፈንተ ለህሌት ለአወለይት ለትትአመር በ እብ ሰበብ ውሕደት ወወጠንየት ቱ ማለት ቱ። እሊ ናይ ውሕደት ወናይ ወጠንየት ገበይ አስክ አዜ ለእንገይስ እቡ ለህሌና ወእንደ ዋሒናመ እግል ንርአ እንቀድር ወለትዐወትነ ዲቡ ወዐቢ ዐውተ እግል ነምጽእ ዲቡ ለቀደርና መጃል ቱ ማለት ቱ። ዝያደ እግል ንሽርሐ መሰለን ክል ዶል ህዬኒ ወጠንየት ትብል ዲ ህሌከ አወል እብ ፈሪድ ተአነብት። አው ህዬኒ እብ ዕዱ አው ነፈር ናይ ክም ዓይለት፣ አው ክምሰል ዋልዴን እብ ወጠንየቱ ለሸንን፣ ፈዳቢት ወጠንየት ለቡ ውላድ እግል ንብነ ገአነ ምን ገብእ፣ ሚ እግል ኒዴ ብነ? ሀደ ዲባ ዐባይ አርእስ ዲበ አቴካና፣ አርእስቱ በሐት ሐቴ እግል ኒጊሶ ቱ። ናይ አዋልድ አንሳት እግል ንብጸሐን ቱ፣ ናይላ ኩሉ ክፋላት ናይ ምጅተማዕ በሐት ሐቴ ነአቴ ዲብ እንገ ወክድ ከፌነ ምን ገብእ፣ ክም ፈርድ አው ክም ዎሮ ዕዱ ናይ ምጅተማዕ፣ ብንየት ናይ ወጠንየት መስኡልየት ናየ ሚ ተ? ዲብ ዓይለቼ፣ ዲብ ደዋሕዬ፣ ዲብ ግዋሬዬ ክም ፈርድ ሰልፍ እግል አምራ ለብዲብዬ። ጅና ንኡሽ ኩሉ ዶል አወል ለአምራ ቤቱ ወይ መድረሰቱ ለቤቱ ተ፣ ለዐዱ ለአምር፣ አቡሁ ለአምር፣ እሙ ለአምር፣ ሐዋቱ ለአምር። አዜ እሊ ነፈር እሊ ዲብ ሐቴ ወጠንየት ለገአት ቤት ሰበት ልበነ ህላ፣ ወጠንየቱ ግትአበ ሐቆ ገአ፣ አዜ ዲብ ኤሪትርያ ሐቆ ርኤና፣ አቡካ ልግባእ፣ እምካ ልግባእ፣ ሑካ ልግባእ፣ ዐቢ ሑካ ልግባእ፣ ሑ አቡካ ልግባእ፣ ሐልካ ልግባእ፣ ዐመትካ ትግባእ ወሐልቶካ ትግባእ፣ አግደ ምን እሊ ምን ቤትካ አስክ ቤት አብዕብካ ዶል ገይስ፣ ዲብ እሊ ወጠን እግል ኤሪትርያ እትለ ሐልፋ 130 ሰነ ደውለት እግል ትግባእ ወጠን ናይና እግል ልዕበ ለመሻረከቶም ዐባይ ተ ማለት ቱ። አዜ ዲብ ቤት ዶል ገይስ፣ ንበል አልቡም ናይ ቤት ዶል ትርኤ፣ ከም ምኖም ሹሀዳእ ቶም። ከም ምኖም ዲብ ስንኩላም ቶም፣ ምስኩናም ቶም። ወከም ምኖም ዲብ ናይ ወጠን ሽቁል አስክ አዜ ሸቁ ህለው። ከም ዐዶታት ጀራይም ገአ ዲቡ። ከም ዐዶታት ጀራይም ገአ ዲቡ። ከም ዐዶታት ስምጥካላ ጀራይም ገአ ዲቡ። እሊ እንደ ምራድ በስ ኢኮኒ፣ እንደ ሐዜከ ክተስእሉ እንደ ይገብእ ሲ፣ አቡካ፣ እሊ አያላ ዶል ትብሉ እተ አልቡም፣ እተ ስወርከ እንደ ትርኤ፣ እሊ ዶ አያላ ዶል ትብሉ፣ እሊ ሸሂድ ቱ ምስል ዐለ መለሀ ዐላ። እሊ ዶ አያላ ዶል ትብሉ፣ እሊ ክኒ ክኒ ወዳ ዐላ። እላ ከሆታ ዶል ትብሉ፣ ግልብለት ግልካ ቀድር። ወአዜ እተ ህጅክ፣ አነ ዐቤነ ዲቡ፣ እተ ህጅክ፣ እተ ቤት፣ ኩሉ ዶል አቡካ ልግባእ ወለ ዐድ እምከ ትግባእ አቡካ ልግባእ ኩሎም እብ ሰበብ ወጠንየት ለለስልኡካ ለዐቡ ማለት ቱ። እብሊ ገበይ እልከ ለወጠንየት ለተዐቤ ገይስ ማለት ቱ። ወካልም ድቤት ኩሉ ዐለት መጃል ናይ እዕላም እላ። ሬድዮ እላ፣ ቴሌቪዝዮን እላ፣ ወካልእ ገበይ ከማን ገለ ጀሪደት ህሌት። እሊ ጀራይድ፣ ሬድዮ ናይ እዕላም ፍገሪት ብዙሕ በርናምጃት ናይ እግል ወጠንየት ናይና ለዓቤት። ንበል ሕና እንደ ነዐበ በርናምጅ ናይ ክርን ገቢል እንደ ንሰምዕ ዐቤና ማለት ቱ። እብ ለትፈናተ ሉቀት እሊ፣ እብ ሰበብ ወጠንየትካ ግተዓበ ለትፈናተ በርናምጃት ወደ። ጀሪደት ከምሰሌሁታ፣ ቴሌቪዝዮንማ ከምሰሌሁታ፣ ምኑ እላ ድቤት እንደ ህሌና ማለት ቱ። እላ ዘ እንተ ግኖሱ ምዶል ደሌከ ይደሌኒ ዲብ ኤሪትርያ። ሰበብ ወጠንየት ምዶል ቱ ለደሌከ፣ ዲብ ሽወ ዕምርካ ቱ ለደሌከ፣ ሕላይ ምን ገብእ፣ አትፋዝዖት ምን ገብእ፣ ለልጋየት ናይ ፈን በርናምጃት ምን ገብእ፣ እሊ በርናምጃት እሊ ለትፈናተ ማለት፣ እብ ድራማ ልግባእ፣ እብ ሕላይ ልግባእ፣ እብ ፍልም ልግባእ፣ እብ ገሌ ልግባእ፣ እብ ሎይ እብ ሎይ እሊ ቤት፣ እተ ቤትከ እንደ ሌካ ልሸቀ ማለት ቱ። እሊ ዶር እለ ግን ለዐድ ነስኡ፣ እም ነስኡ፣ አብ ነስእ፣ ወእሊ ለመሻረከት ዲብ ወቅት ዐባይ ሰበት ዐለት፣ ዲብ ወቅት ረዪም ዐባይ ሰበት ዐለት፣ እብሊ ገበይ እሊ ለገአ ለቤት መስኡልየት ህሌት እግለ ማለት ቱ። አዜ እሊ እብ ንዙም ገበይ እንደ ዶል ነስኡ ቱ። እብ ንዙም ከ ለዐቤት ወድ አዳም እግል ልክለቀ ለቀድረት ደረጀት ናይ ተንዚም ወጠን ሰበት ገአ፣ ነፈር ከ ወጠን ለአለቡ፣ ሕሽመት አለቡ፣ ክብር አለቡ፣ ወእግል ንርኤ እንቀድር ዲብ ደዋሒና ለህለ ልግባእ ወለ ምን ክምኒነ ወረዪም ለህለው ዐዶታት እንደ ሰአነው አክል አይ መሻክል ለሓልፎ ዐለው፣ አክል አይ ዐውል ለፍዖ ዐለው፣ አክል አይ ከሆ ለሓልፎ ዐለው እግል ንርኤ እንቀድር ማለት ቱ። አዜ እሊ ጅና እሊ እታ ቤት እንደ ህላ፣ ከምሰላ ለጋ ብዙሕ ተርቢያት እንወደግ ዲቡ፣ እግል ዓዳቱ እግል ለአምር፣ እግል ተቃሊዱ እግል ለአምር፣ እግል ብዙሕ ሓጀቱ እግል ለአምር ለእሉ እንወደግ እግሉ፣ መጦር መጦር ናያከ ለወጠንየቱ እንደ ተዐበ ከምሰል ገይስ እንደ እንበንያ ግንጊስ ግንቅደር ምና ማለት ቱ። እሊ ድቤት እንደ ንትሃጌ። ንቅጠት ሩሳን አልካሰር ግንዐብለ ቤልኮ ከዶር ናይ መሓብር ሄዲ እሊ መሰለን ዲብ ብንየት ናይ ወጠንየት እሊ እንዳ ተህድገን ለጸንሐከ መሰለን ዲብ ሜዳን ለእብ ክል አፍራዕቱ ገብእ ለዐለ ወሮ ለዐበ መጅሁድ ቱ። ግራሁ ግረ ሕርየት ሄኒ ምስለ ሳደፌና መታክል ምስለ ተዐዴናሁ ኩሉ እሊ ታሪክ እሊ ለወጠንየት ወለ ጅንስየት ምን ግም ዲብ ግም እግል ትትዐዴ ዶሮም ክመ ዲበ ሎሀ ተህድገ ለዐልከ ዐለ ወለ ከአፎ ቱ? ቀደም ዶር ናይ መሓብር ምጸት ዶር ናይ መድረሰት መጽእ። ጅና ምን ቤቱ ዲብ መድረሰት ገይስ ማለት ቱ። ዲብ መድረሰት አዜ አነ ነአይሽ እንደ ህሌና አሽዓር ናይ ወጠን ሽዓር እንሽዕር ዐልነ። እተ መድረሰትነ ማለት ቱ። ወበርናምጅለ ናይ ሲቪክ ኤዱኬሽን፣ እሊ ናይ ሲቪክ ኤዱኬሽን፣ እሊ ናይ ጅንስየት መድረሰት፣ እሊ እብ ሰበብ ታሪክ ለስለካ፣ ታሪክ ተአምር ወምጅተማዕካ ተአምር፣ ሕላያት ዲቡ ለወድዩ፣ ዲብ ናይ መድረሰት እንደ ልገፈ ለላ ለወድዩ በርናምጃት፣ እሊ እንተ ዘ እታ ዶር ናይ ተንዚም ናይ መሓብር እንደ ይትአተ፣ ዲቡ እንደ ትፈዘዕ መጽእ ማለት ቱ። ሐቆ ምን ሸባብ ንኡሽ እንደ ሌካ፣ ሻብ እንደ ሌካ፣ ጣልብ እንደ ሌካ፣ ሐንቲ ማሕበር ጠለበት ወሸባባት ግትትነዘም ቱ ማለት ቱ። አይወ። ወለት አንሰይት ሐወጋካ ዲብ እትሓድ አዋልድ አንሳት። እትሓድ ናይ አንሳት ግትትነዘም ቱ። ሐቆ እንደ ተዐበ ዶል ጌስካ፣ ዲብ ሸቃላ ሐዋ ጌስካ፣ ዲብ ናይ ማሕበር ሸቃላ ግትትነዘም ቱ ማለት ቱ። እለ ላዝም ምን ዲብ ኤሪትርያ ሐተ ታሪክ እላ ምን ረዪም ወቅት ለመጽአ ማለት ምን ከምሲናት እንደ አስተብዴካ ሐቆ ዲብ ጅዋላ ሰውረት እንደ ለዐበ ለጌሰ ናይ ተንዚም መቅደረት በን ወነዝማ ወብዙሕ ሓጃት ወድያ ማለት ቱ። አዜ መብዙሕ ዶል አና ዕዱ ናይ እትሓድ ሸይበት ግረ ረዪም ወቅት አና አስከ ዜማ ዕዱ ናይ እትሓድ ሸይበት አና ምን ነአይሽ እንደ ሌና እንደ አስተብዴና ካስ ከማን ዲብ ኤሪትርያ ሕና እብትዳኢ ገለ እንደ እንደርስ ልወራር ወያነ ሰበት መጽአ ዲብ 98 ዲቡ እበ መቅደረትና፣ እበ ንኢሽ መቅደረትና እንደ እንሰዴ፣ እንደ ነአምር፣ ለቀደሜና ለህለው እንደ ለርኡና፣ ወለዐበይ ምኒና ከማን እተ ሐርብ እንደ ሻርኮ፣ አዜ እሊ እንተ ተአምሩ ገበይ ወእንተ ኢተአምሩ ገበይ፣ ፍቲ ናይ ወጠን፣ ፍቲ ናይላ ዐድካ፣ ፍቲ ናይላ ምጅተማዕካ፣ ፍቲ ናይላ ሸዐብካ እንደ ትጸብጥ ከምሰል ተዐቤ ወዴ ማለት ቱ። እላ ዘ ሐቆ እንደ ተዐቤ ከም ጌስካ፣ እተ ዕምርካ ከም ዕምር 14፣ ዕምር 15 ከም በጽሐካ፣ ናይ ሰነውየን ጣልብ እንደ ሌካ፣ ሕመረት ትደርስ። እለ ሕመረት እሊ፣ አግደ ምና በርናምጃት ናዩ፣ እብ ሰበብ ታሪክ ናይካ፣ እብ ሰበብ ፈልሰፈት ናይ ሲያሰትካ፣ እብ ሰበብ ብዙሕ ሓጃት እታ እሊ ለደርሰከ ማለት ቱ። ካስ እብ ሰበብ ሰውረት ኤሪትርያ ብዙሕ ከምሰል ተአምር ቱ ለወዴከ። እት እትሓድ ናይ አልመራ፣ ናይ አዋልድ አንሳት ጌስነ ከማን፣ ከም ህዩ ቱ ለገይስ ማለት ቱ። እላ ዘ እንደ ለዐበ ገይስ ምና ዐበይ ተቅይር እግል ለምጽእ ለቀድራ ዲብ ሰውረት ናይ ኤሪትርያ ካስ ሰውረት ናይ ጀብሀት ሸዕብየት ሐቆ መጸና ለመሓብር ለሸቅያሁ ለዐለያ ሽቁል ቱ ማለት ቱ። ወእሊ ከማን ሐቆ ሕርየት እብ ለትፈናታ ገበይ ለዋስል ለህላ ቱ ማለት ቱ። አዜ እግል ልደቀብ፣ እግል ልሽቄ እግል ለቅደር ቡ። ለመስኡልየት ራፍዕ እላ እታ መሕበር እግል ልደቀብ ወእግል ኖሱ በርናምጅ ሐተ ዶል ለትኮነት በርናምጅ እንደ ነስአከ እንደ ኢገብእ ምስላ ጂል ምን ጂል ለመጽእ፣ ግን ጂል ምን ጂል ተቅይራት ቡ። በል አና ወድ ተላቲናት አና ወድ 20 ሰነት ሐታ ገበይ ተንዚም ንጊስ እንቀድርኒ። ወድ 20 ሰነት ምስላ ወድ 10 ሰነት አዜ ለህላ ለገበይ ተንዚመ ሐቴ ኢኮን እግልሚ ለገበይ ለተሽኪልየት ናይ ረአሱ ለትነሰአ ለህሌት ሐተ ገበይ ሰበት ኢገአ፣ ዲብ እሊ በርናምጃት እሊ ምን ወቅት ዲብ ወቅት ተጀድድ እንደ ወዴካ ናይ ቅራአት ደረጀቱ እግል ለዓበ፣ ናይ ፍክር ደረጀቱ እግል ለዓበ፣ ናይ ቴክኖሎጅየት አምረት ናዩ እግል ለዓበ፣ እባ ቀድር እቡ ገበይ ለተንዚም ምስል ወቅት እንደ ጌሳ እግል ልጠወር እግል ለቅደር ቡ። አስክ አዜ ለሸቁ እቡ፣ አስክ ኩልያት እንደ ጌስነ ዶል ርእዩ፣ ናይ እትሓድ ሸይበት ልግበእ ናይ እትሓድ አልመራ፣ ወላ ምን ኩልያት እንደ ፈግረው ሸቃላ ከም ገብአው አዜ ናይ እትሓድ አልመራ እለን አዋልድ ለሞያውያን፣ ሰብ ምህነት። ሰብ ምህነት አዋልድ ልትነዘማ ዲቡ ለህለያ ገበይ፣ ዲብ አስመረ ልግበእ ምን ዲብ አቃሊም ለልትነዘማ ዲቡ ለህለያ ገበይ፣ ለእሊ እንደ ትዋስል ገይስ ማለት ቱ። ሐተ እትሊ ወቅት እሊ እግል ንርአያ ለንቀድር፣ ለአዳም ምስሊ ለህሌና ዲቡ ወድዕ ኩሉ ፋዝዕ ቱ እባ ዋተኔቱ። አዜ ላ ዮም ተሸቄት፣ ማሌ ተሸቄት እግል ትበለ ኢቀድርኒ። እንደ ትጀማዕ ለመጸት ገበይ፣ እግል ለአዜ ለህሌና ወጠንየት ክትብነ ዲብና ቀድር ማለት። ወጠንየት መላኪን ሐቲ ዶል እንደ በና ለትገሰ ዲቡ ኢኮኒኒ። ኩሉ ዶል እንደ ትጠውሩ፣ አምረትከ እብ ታሪክ፣ አምረትከ እብ ወጠን፣ አምረትከ ወጠን ምኒከ ትሰአሉ፣ ወእንተ ለሐቅ ዲባ ወጠንከ ለብዲብከ ምስል ወቅት እንደ ተሰንዩ ወእንደ ተደርቱ ግትጊስ ግትቅደር ብከ ማለት ቱ። ዶር ናየን፣ ዶር ምስላ ናየን፣ ዝያድ እግል ትሽረሕየ ሐዜ ህሌኮ ሰኣል። መሰለን፣ መብዝሑ ዶል ብዝሓም ዲብሚ ልጌገው መስለካ ማለት ላ፣ እብ ታሪክ ወእብ ንዳል መጽአከ ምን ገብእ፣ ኦሬዲ አው ሄኒ ኩል ዶለት ሄኒ ለበኔካሀ ወጠንየት ብከ፣ ወእብሊ ካልእ ዶል መጅሁድ ኢለትሐዜከ። ብዙሕ ተጃርብ፣ ብዙሕ ክትበት ቀርአከ። እብሊ እንደ መጽአከ ወጠንየት በኔከ፣ ዲበ እንደ ትገሴከ፣ እግል ዲመ ዳይም እግል ትዕቀባ ትቀድር፣ ወላ እብ ቀፎተ እግል ትዕቀባ አው እግል ተዓብየ ለትቀድር? ጂልከ ንበል፣ ጂል ናይ አርብዒናት ሐቆ ነስአና። እግሎም ለሳድፎም ለዐላ መሻክል ሚ ሳደፈዮም? ጂል ናይ አርብዒናት ሚ ዓይነት ጂል ቱ ለመስል ለዐላ? ጂል ናይ አርብዒናት ኤሪትርያ ሐቆ ርኤናሃ፣ ጣልያን አስክ ራብዓይ ፈስል ቱ ለደርሰ። ለዐሳክር ዐለው ለአስክ ራብዓይ ፈስል ለደርሰ፣ ዲበ እንዳይን ሸቅል ዐላ፣ ዲበ ጀራዲን ሸቅል ዐላ፣ መጅተማዕ ቱ ለዐላ። እሊ ዱድ ናይ ለኩለን ለእተ ወቅት ለትዓወተያ ለ four powers ለዐበየ ሓይላት ምስለን አታ። ዲብ ናየን መሻክል እተን ለአክተራዮ ናይ አሜሪካ ንበል፣ ናይ እንግሊዝ ንበል፣ ናይ ኢትዮጵያ ንበል፣ ናይ ኩለን አሳሚዮም በይበስ ዲብ ናየን እለ አታ። አዜ እሊ ሀል ህቱ እግል እሊ ድሉይ ዐላ ሐቆ ቤና፣ ወላኪን እኮሆ ሐልፈዩ። ኦሮ ወቅት እሊ ናይ አርብዒናት ናይ ከምሲናት ክንበሉ እንቀድር። ወምን እሊ ኮሆ ፈግራ። ሐቆ ሰውረት ኮሆ መጸት ስቲናት። ዲብ ስቲናት ሰውረት ሚ ሐስላ ዲባ። ሐቆ ናይ ጀብሀት ሸዕብየት ሰውረት ዲብ ሰብዒናት ከም መጽአ፣ ጀብሀት ሸዕብየት ክነ ንሰሮ ዐና እብ ኮፎ ገበይ መጸት። አርተዐቱ። አዜ ወሐቆ ሕርየት ሐቆ መጸና። ለአወላት ሰነት፣ ለ10 ሰነት ናይ ሕርየት፣ ሐቆ ለ20፣ አዜ 30። እሊ ገበይ እሊ ሐተ ገበይ እግል ትጽበጡ ኢቀድርኒ። 80 ሰነት እላ። 80 ሰነት ማለት ሲ፣ ዲብ 41 ለትወለደ እስክ አዜ፣ እሊ ናይ 80 ሰነት፣ እሊ ዲብ እሊ ጂል ሻብ ዲብ አርብዒናት ለዐላ፣ ዲብ ስቲናት ለዐላ፣ ዲብ ሰብዒናት ለዐላ፣ ዲብ ተማኒናት ለዐላ፣ ዲብ ትስዒናት፣ እስክ አዜ ዶል መጽእ እብ ሐተ ገበይ እግል ትጽበጡ ኢቀድርኒ። ወላኪን፣ ኩሉ ዶል ለአግዳ ለተንዚም ቱ። እሊ ተንዚም እሊ ከ ዲብ ውሕደት እግል ተርክዝ እግል ለቅደር ቡ ማለት ቱ። አዜ ወጠንየት ግትምናህ አዎ ጋእካ ለሐንተ ወጠንየት ለገይሶ ዲብ ዐድ፣ ዲብ ቀቢለት ወድሚ ወድሚ ዲብ መሻክል ለለመጽኦ እለ መንፈዐት አለቦምኒ። ንበል እብ ለትፈናተ አግበይ ለመጽእ እለ። ንበል ዲብ አርብዒናት አዎ ርኤናሁ ከም ፍክር ዲብ ገሌ ወቅት ለመጽአ ናይ ትግራይ ትግርኘ እለ ዐለ። እለ አዜ አጋዝያን ወሚ ልቡሉ። ሐቴ ወቅት ከማን ናይ ተቅሲም እሊ ማጽእ ዐለ። እሊ ለምጅተማዕ ሓልፉ ቱ። ወለዐበ እግል ልብኔ ለቀድረ ናይ ዲብ ወጠንየት ለአተርከዘ ብኔት ማለት ቱ። ግን ለመናኪን ምስለ ጂል ለገይስ ሽቁል እግል ትሽቄ እግል ትቅደር ብከ። አዜ ድድና ለሸቁ፣ ለትፈናተው ለህለው ናይና አብየት ለሸቁ ዲቡ ወእንደ አተርከዘው ለሸቁ ዲቡ ዲበ ሸባብ ቱ። ሸባብ፣ እግል ሸባብ ምስል ታሪኩ ከምሰል ልበአስ፣ ዲብ ታሪኩ ክብር ከምሰል ኢልሰምዑ፣ ዲብ ታሪኩ ከም ኢሸንን፣ ከም ኢልትሐበን እግል ልውደዉ ቱ ለሸቁ። እሊ እግል እሊ ሳክባም ዲቡ ኢለአምሩኒ። ከም ሀጋከ እንተ እግለ ሸባብከ እግል ተአንድቁ፣ እግል ተአምሩ፣ ታሪክ እግል ለአምር፣ ቀደም እግል ልጊስ፣ እትሊ ታሪክ እንደ አተርከዘ ገጽ ቀደም እግል ልርኤ ወእግል ለአምር፣ እንታማ መጦሩ እንደ ኢገብእ ምኑ ወለዐል ለገይስ በርናምጅ እንደ አፍገርካ እግል ትሽቄ እግል ትቅደር ብከ። ከመዮ ሐቆ ኢትወዴ፣ አዜ ሻብ ኩሉ ዶል ዲብ ሐል አጊድ እግል ለሕዜ ለጠቢዐቱ እሉ ወድዩ። እንተ ወላኪን እግል ተፍህሙ ሐቆ ቀድር፣ ምን ዓይለት ነሰዴከ ዲብ መድረሰት፣ ምን መድረሰት እንደ ወዴከ ዲበ መሓብር፣ ምነ መሓብር ዲብ ኩሉ ለጌሰዩ እብ ሰበብ ወጠኑ እግል ለአምር ሐቆ ትወድዩ ቀድር ገአከ፣ እሊ እግል ልታክሉ ቀድር ወእግሉ ለገብእ በርናምጅ ኩሉ ዶል እንደ ተፈግር እግል ትጊስ ቀድር ብከ ማለት ቱ። አደ መብዝሕ ዶል ዲብ ናይ ሸባብ ህሩስ ጸንሐከ፣ ምን ጅንስየት ለልትረከብ መክሰብ ሚ ቱ? ምን ከስብ አነ ወጠንየት ወዴኮ፣ ጅንስየት ወዴኮ፣ ሚ ቱ መክሰብዬ ለልብል ብዙሕ ለልትሀደግ ሀላ። ካሰተን ዲእሊ ለህሌና ዲብ ወክድ እለን ትብል ዐልከ ዮመቴኒ ለትፈናተ አግቡይ ናይ እዕላም ሀላ። ሚ ቱ ወጠንየት ወዴከ ምን ገብእ፣ እብ ድዱ ህዬ ቅብላትነ ለገብእ ዋይዲባት ሀላ። እግል እሊ ከፎ እግል ንጋብሆ ብዲብነ፣ መክሰብ ምነ ወጠንየት ለእንረክቦ ክም ዎሮ ምጅተማዕ ወጠንነ ወሕዱድነ ለእሙር ህዬ ሚ ቱ? ወጠንየት ብዙሕ ምጅተማዕ፣ ብዙሕ መንፈዐት ለቡ። ወጠንየት ብዙሕ መንፈዐት። ሐቴ ዐባይ ሒለት ለባ ደውለት ልትክለቅ ቀድር። እላ ሒለት ለባ ዐባይ ሰላም ወመስኩበት ወከም ለሐዜከ ወለትትፈረር ዲባ ወሰላም ተቅብል ዲባ ለበል ዲብ ኤሪትርያ ሀወጋከ ምን አየ አካን እንተ እብ ኢቢ ከስስ ልብለ ጋ አካን እግል ትሽቄ ወእብ ሰላም እግል ትንበር እግል ትድረስ ምሽክለት አለቡኒ። እሊ እብ ሳክት ለመጽአ ኢኮን። ዐወል ደፈዕና ዲቡ፣ እጅትሃድ ደፈዕና ዲቡ፣ እብ እጅትሽሃድ ለመጽአ ቱ። ለመል ደዋሒና ለህለያ ድወል ሐቆ ርኤናህን፣ እላ ረክበሃ ወላ ኢረክበሃን። እሊ ማ ዲብ አዜ ለገአና ሐቆ ንርኤ፣ እብ ሰላም ልትንበር። ካልኣይ፣ ወጠንየት ውሕደት ለዐበ። ወጠንየት ለሐንተ ውሕደት ለገብእ ኩለ ሓጃት እንደ ሐድጋ፣ ኩለ ሓጀት ዲበ ወጠንካ እትሓድ ወደ ማለት ቱ። እንተ ሐቆ ውሕደት ብካ፣ ምሽክለት አለብካኒ ማለት ቱ። ከም ዐሊ ኬፍካ ትትፈረር፣ ከም ዐሊ ኬፍካ ተቀብል ማለት ቱ። ወእተ ለሐዜካሁ እግል ትሽቄ ቀድር ማለት ቱ። ሳልሳይ፣ ወጠንየት ዲብ ፍንጌ አጅያል ለህላ፣ ዲብ ፍንጌ አጅያል ለህላ ፍርግ ናይ ዕምር። ናይ ዕምር ወለ ናይ ተጃርብ እግል ለጭብቡ ቀድር ማለት ቱ። ወእብሊ ገበይ እሊ ወሐር ምን ዐል ኩሉ ለንዛም ዲብ ወጠንየት እንደ ትበና ለልሸቄ ንዛም፣ ንዛም ዓድል ቱ። ልበል አዜ ዲብ ዐዳለት እጅትማዕየት ለተርከዛ እግል ኩሉ ምጅተማዕ ምስል እግል ልብጽሑ ለቀድር ክዳመት እጅትማዕየት ሐቆ ተሀይብ ህሌካ። እሊ ክዳመት እጅትማዕየት ለደውለት እግል ኦሮ ከምሰል ትረይሙ ወእግል ኦሮ ከምሰል ቀርቡ እንዴ ኢገብእ፣ ግላ እብ አግዳ ድድ ናይ መጦር እሊ ሚት ለወደ ለቀደም አዜ ራክብ ናይ ዐላ ከም ረክብ፣ ለቀደም አዜ ለዐለት እግልከ እንደ ልጠወር ከምሰል ገይስ። ንበል አዜ እብ ኤሪትርያ ሐዋሬና ቀረረ መድረሰት እላ። ዲብ ለጋ አካን እንደ ጌስከ መድረሰት እላ፣ ሕክምና ህላ፣ ወገበይ ለአትዩ፣ መዋሰላት ህላ። መዋሰላት ህላ፣ ናይ ማይ እሊ ህላ፣ ወኩሉ ክዳመት እጅትማዕየት ለገብእ ማለት ቱ። እሊ ዲብ ሳልሳይ ዐለም፣ ካስ ዲብ ደውላት ናይ አፍሪቀ፣ ወላ ዲብ እሊ ደዋሒና ሐዋሬናሁ፣ መድረሰት አክል አይ ዐወል ቱ ለደፍዕ ዲባ። እምበር ዲብ ኤሪትርያ፣ ወድ ሐረስታይ ዶክተር ልትርከብ ኢትቀድርኒ። ወድ ሐረስታይ ኢንጂነር ኢትረክብኒ። ወድ ሐረስታይ መምክን ሐቆ ዶክተር ኢመጽእኒ። ወይ ደረጀት ዐባይ ናይ ድራሰት እግል ልብጻሕ ኢቀድርኒ። እሊ ለገአ እለ ለፍክር ጀብሀት ሸዕብየት ምን ሰውረት ለጸብጠታ ለመጸት ሐቆሁ ኤሪትርያ እግል ትብነ እባ ለከጠጠታ፣ ዲባ ድስቱር ናይ ጀብሀት ሸዕብየት ሀገራዊት ሚሳቅ ናይ ጀብሀት ሸዕብየት ሐቆ ርኤናሁ ዲቡ ምና አግዳሊ ሐተ ዲብ ወጠንየት ለአተርከዛ እግል ኩሉ ክዳመት እጅትማዕየት ሂበቱ። አለ ምን ናይ እሊ አፍካር እሊ ፍገሪቱ ዮም ለደርሳ መሀንድስ ትርኤ፣ ለደርሳ ዶክቶር ትርኤ፣ ወለ ናዩ ታሪክ ዶል ትርእዩ፣ መምክን ምን ረሂም አካን ለመጽአ፣ መምክን አቡሁ እግል ለድርሱ ኢቀድርኒ። ለሕኩመትመ ላኪን ዐቢ ጅሁድ እትሊ እንደ ወዴት፣ ሰበት ሸቄት ዲቡ እላ ፍገሪት እላ ዮም እግል ንርከብ ዲባ እንቀድር ማለት ቱ። አዜ ምን ኩሉ ለተዐበከ ሐተ ደውለት ከም ደውለት ህሌት ክትበላ ሐቆ ጋካከ አማነት ወሰላመት ወመስኩበት ዶል ተህይበካ ተ። ሰላምካ ዶል ትትፈረር፣ ሰላምካ ዶል ተቀብል። ወዲብ ኤሪትሪያ ዶል ትርእዩ ናይ ወጠን አምን ኩሉ ዶል ዲብ ምሽክለት አቲ ኢነአምርኒ። ኩሉ ዶል ለጀብሀት ሸዕብየት እግል እላ ሰበት ሸቄ፣ እግል እላ እግል ተሀለ ሰበት ሸቄ፣ እሊ ፍገሪት አዜ እንረክቡ ለሌና እግል ንርከብ ቀደርና ማለት ቱ። አዜ መንፈዐቱ እሊ በስ ቱ እንዴ ቤልካ እግል ተትምሙ ኢቀድርኒ። ሕና ለመንፈዐት ናይ ወጠንየት ብንየት ዐባይ ተ። ለድወል እትለ ዐበያ ደረጀት ባጽሓም ለህለየን ለህሌና ድወል ለዐቢ ለእግል ልውደያሁ ለቀድራ ወጠንየት ሰበት በነያቱ። ወአዜ እግል እለን አዜ እግል ንብኔ ለነሐዜ፣ ክኒ ከሜና ለመስልከ፣ ኤሪትሪያ ለመስልከ፣ ህተን ሚ ተን ለወደያከ፣ ለተን ለሰቀለያ ዲብ እበ አስካለት ወርቅያሃ። እንተ እበ ሰቀለያ ኢተአምር እንተ። ከም ህቶም ዲበ ለዐል ህለው፣ በስ ትመር ተአምር፣ እብ ከሆ ገበይ ዲባ በጽሐው ኢተአምርኒ። ወከሆ ገበይ ከም ዲባ በጽሐው፣ ግተአምር ኢለሐዙካኒ ወኢለተአምሩካኒ። ልብሉካ፣ እለ ህሌናሁ ሐቆ ከም በጽሐካሁ? ሐቆ ከም ሰነት? ሐቆ ከም ምእት ሰነት? ኮፋ ሐለፍከ፣ ኤሮፓ እብ ኮፋ ሐልፈት፣ አሜሪካ እብ ኮፋ ሐልፈት። ንበል እለን ዲብ ቅሩብ እሊ ለመጽአ እለን ታይገርስ ለልቡለን ድወል፣ ህተን ከማን ጀዲድ ቱ ወላ ንጊስ ዲብ ጃፓን ዲብ ኮርያ፣ ህተን ከሆ ገበይተን ለሐልፈ። ለአግዳ ዲብ ወጠንየት ለአተርከዘ ክዳመት እጅትማዕየት ግትምደድ ሐቆ ቀደርካቱ ተቅይር እግል ልምጸእ። ተቅይር እብ ጅሁድ፣ እብ ድራሰት፣ እብ ምህነት ዕብየት ወእብ አዜ እንዴ ገአከ እግል ፈጅር ርእየት ቱ እግል ልምጸእ ለቀድር። ማሌ ልግበእ ወአዜ ሕና እግል ለዐውተና ለቀድር ለሩእየት ናይና ገጽ ቀደም ሰበት ልርኤ ቱ። ለቅያዳት ናይና ቀደም ሰበት ልርኦ ቱ፣ ሕና እትሊ ደረጀት እሊ እግል ንብጸሕ እንቀድር። መሻክል ኢሳድፍኒ ማለት ኢኮኒኒ። መሻክል፣ ብዙሕ መሻክል እግል ልሳድፍ ቀድር። እሊ መሻክል እሊ መላኪን እግል ትትዐደዮ ሐቆ ገአከ፣ ዐል ኩሉ ለመጽእ ውሕደት እታ ወጠንየትከ እግል ለሀለ እግል ለቀድር ቡ ማለት። ወርእየት ዋድሐት እግል ተህሌ እግልከ፣ እስትራትየት እግል ተህሌ እግልከ፣ አቅመቶት እግል ተህሌ እግልከ፣ እንዴ እንቀርብ እንገይስ ህሌነ አማኑስላ፣ ወጠንየት ወጅንስየት ለበኑ ምህም አርእስ። ዎሮ ምኑ ከደማት እጅትማዕየት እምጽእ ሀሌከ፣ ከደማት እጅትማዕየት ክመ ለቤልከ፣ መሰለን፣ ሐት ሐተ ደውለቴን ምስል መልህያምከ ዶል ትትገሴ፣ ዶክተር ምን ቅሮራ ትረክብ፣ ዶክተር ምን ረሐይታ ትረክብ። እሊ ዎሮ ምና እግል ኤሪትርያ ለአስበታቱ። ዲብ ወጠንየት ላኪን ክል ደውለቴኒ ለጋብሁካ መታክል አሌለዮት ምህም ቱ። ቀፎ እግል ተአሌልዮም ብዲብከ። ምን ቱ ህዬ እግል አሌልዮም ብዲቡ? እብ ቀፎ ህዬ እግል ትዳፍዖም ሀላ እግልከ? ማለት እሊ ነብር ዲቡ ለሌና ናይ ዐውለመት ወቅት መንፈዐት ወመደረት። አዜ መንፈዐት ለቡ እግል ትድረስ ቀድር፣ እግል ትትዐለም ቀድር፣ ምህነት ተዓቤ ወእብሊ ገበይ እሊ ነፍስከ ትጠውር ማለት። ኦሮ ነፈር ሰልፍ ነፍሱ ጠውር፣ ሐቆ እግል ዐዱ ገብእ፣ እግል ምጅተመዑ ገብእ፣ ሐቆ እግላ ወጠኑ ገብእ። ሰልፍ ላኪን እግል ነፍሱ እግል ልግበእ እግል ለቀድር ቡ። አዜ እንተ ቴሌቪዝዮን እንደ ፈታሕከ፣ ኢንተርኔት እንደ አቴከ ሚ ቱ ለትርኤ? እሊ መንፈዐት እሊ እግል ሚ ቱ ተስተክድም ዲቡ? እንተ ወቅት ለዕምርከ ካሻብ እንደ ህሌከ እግል ትድረስ ዲቡ እግል ትቀድር ብከ። ምህነት እግል ተዓቤ እግል ትቀድር ብከ። ወለሩእየትከ አዜ እንደ ገአት እግል ወቅት ረዪም እግል ትርኤ እግል ትቀድር ብከ። ኦኬ፣ ዮም መሻክል ተሐልፍ ህሌከ ገብእ። ዮም መምክን ኢልትረኤካኒ ገብእ። ወላኪን ዮም ሐቆ ኢሸቄከ ወሙጅተመዓት ለትዓወተው፣ ካስ ሕነ ከማን እግል ንትዓወት ለቀደርና፣ ድባ ለወቅት ለዳይግ ለጋ መሻክል ለተሐልፍ ዲብ ወቅት ዲቡ ዶል ሸቄቱ ገጽ ቀደም ልትጌ ትቀድር። ንበል አዜ አስቡሕ ዶል ንርኤ ሰልፍ ቀደምለ በርሀት ምጸቱ ጸልምት። እሊ እባ ዓዳት ናይ እሊ ሐወሬናሁ እሊ ጸልምት ሐቆመ ላኪን ለበርሀት መጽእ። እንተ አዜ ድባ ወቅት ለመሻክል ለህለ ዲቡ ወቅት እንተ እግል ትድረስ እግል ትቅደር ብከ ማለት ቱ። ለምጅተማዕ እግል ልድረስ እግል ልቅደር ቡ። ለምጅተማዕ እንዴ እንብል ኩሉ ለምጅተማዕ እግል ልድረስ እግል ልቅደር ቡ። ለሸባብ እግል ልድረስ ቡ፣ ለአዋልድ አንሳት እግል ልድረሳ እግል ልቅደር ቡ፣ ሕጻን እግል ልድረስ ቡ፣ ወለት እግል ትድረስ በ። ካስ አወለት ለምጅተማዕ ለወለት አንሰይት እግል ትድረስ እግል ትቅደር በ። ዕልምት ለገአት እሲት ወይ ኡም ግላ ጅናሃ እግል ተዓልም ቀድር፣ ግላ ምጅተማዕ ከማን እግል ተዓልሙ ቀድር፣ ወእብሊ ገበይ እሊ ገጽ ቀደም እግል ነሴርር እንቀድር ማለት። አዜ እትለ አነ ሐቴ ረአይ ህሌት እግልዬ። ለምጅተማዕ ብዙሕ ተቅይር መጽአ፣ ካስ ዲብ ምህሮ ናይ አዋልድ አንሳት፣ ዲብ ገሌ ዶል ትርኤመ ላኪን፣ አስክ አዜ እግል ነሕለፉ ብና ወእግል ንጋብሁ ለብና ሓጃት ህለ እግልና ማለት። ካስ እትላ ቀድየት እላ ለምጅተማዕ ሰኒ እግል ልፍዛዕ ዲባ በስ እንዴ ኢቀድር፣ እንዴ ኢገብእ ምስዳር እግል ንንሰእ ለብዲባት ማለት ቱ። ፈጅር እንተ እሲትከ እግል ትሕረስ ሐቆ ገአት፣ ወለት እግል ተሓርሰ ሐቆ ገአት፣ ወለትከ ዶክተር እግል ትግባእ በ፣ ነርስ እግል ትግባእ በ፣ ምን አያ እግል ልምጸአ ቱ ማለት ቱ። ከምሰለ እግለ ጅናከ ለደርስ ለከ ወለትከ እግል ትድረስ በ። ወኩሉ ከማን ጅና ልግባእ ወወለት ልግባእ እተ መድረሰት እግል ለተርክዝ እግል ለቅደር ማለት ቱ። ወእብሊ ገበይ እሊ ገጽ ቀደም እግል ሊጊስ ቀድር ማለት ቱ። አዜ ዲብ ወቅት ዕምሩ ሻብ እንዴ ሀላ እግል ልድረስ ሐቆ ኢቀድረ፣ ወላኪን ፈጅር እግል ለዐለቡ ኢቀድር ማለት ቱ። አዜ ካስ አነ አዜመ ገጭቀ ዲባ ለሐዜ ብዙሕ አሴራር ወዴና፣ ገጽ ቀደም እግል ኒጊስ ቀደርና፣ ወላኪን አዜመ ልግባእ እትላ ቀድየት ናይ አዋልድ አንሳት ተቅይር ካስ ዲብ ድራሰት እግል ነምጽእ እግል ነቅድር ብና ማለት። ዐለ ልዕሙም ኩሉ ለምጅተማዕና እግል ልድረስ እግል ልቅደር ቡ ማለት። ሐቆ ህሩሰ ጸንሐከ ናይ ሸባባት ቅድየት፣ ለወክድ እንቀርብ ርእየ ህሌኮ። ሸባባት መሰለን ቅራአት ህሩስ ዐልካ፣ ፈሀም ናይ ሐቂቀት አው ክመ ለቤልካ እይ ለሰምዐ አማን ተ አማን ኢኮ፣ ምን ገበይከ እግል አሽከፎት ለገብእ፣ ወጠንየትከ እግል አትሐመቆት አው ሄኒ ወጠንየትከ እግል ወርከዮት ምንከ ብዕድ እግል ትምሰል ለገብእ ብዙሕ ካድም ሀላ። እሊ ክል ዶለት ሄኒ እቡ ትምስልከ ምን ገብእ ምስል ብዕዳም እላ ርእስ እላ እብ ትሉሉይ እግል ትደገም፣ ምጅተማዕ እግል ልፍሀማ፣ እግል ለአምራ እንከድም ለህሌነ። ዲብ ሸባባትና ሰልፍ ፈህሞም እግል ልግባእ ብድዩ፣ ብዕዳም ጀሃት ህዬ ዶሮም እግል ልግባእ ብድዩ ተ ለሰኣልዬ። አነ ምን ትበ ናይ ሰልፍ ለአምጸናሁ ቱ፣ ማለት ምን ዐድ ለአስተብዴከ፣ ቅራአተ ወሰልፍ ለዐድ ግላ ሕጻን፣ ግላ ወልዶም፣ እብ ሰበብ ወጠንየቶም፣ በያ ገበይ መጸው፣ በያ ገበይ ገየስና፣ ግለ ስኡሉ በ፣ ለመድረሰት ግል ጊስ መ። ወሐረቱ ፋህሙ ዲብ ታሪክ ግለ ዐበ ግለ ቅደር ቡ። እብ ሰበብ ታሪክ ግለ ቅደር ቡ። ለጋ ልግባእ ምህነቱ፣ ለጋ ልግባእ ደረጀቱ፣ እብ ሰበብ ታሪክ ናይ ዐዱ ናይ ወጠኑ ግለ አምር ግለ ቅደር ቡ። ኤሪትርያ እብ ከፎ ገበይ ተ መጸት፣ ዲብ አያ ገበይ ህሌት፣ ወዲብ ሚ መሻክል ሳድፍ ሀሌት፣ ወሚ ህሌት፣ ወዲብ ሚ ተዓወተት፣ ወሚ ዲብ ሚ ኢተዓወተት፣ ግለ አምር ግለ ቅደር ቡ ማለት ቱ። እብ ሰበብ ታሪክ እብ ደቂቅ ግለ ቅራእ ግለ ቅደር ቡ ማለት ቱ። ሕና ንበል ሕና ለዶል ለትሸርሕ ዐልከ፣ እብ ሰላም ወእብ መስኩበት ለነብር ዲቡ ዐድ ለህለ እግልና፣ እብ በላሽ ለመጽአ ኢኮኒኒ። ዐውል ደፈዐ ዲቡ፣ ዐውል ዐቢ ደፈዐ ዲቡ። ሐቴ እም ሰለስ፣ አርበዕ፣ ሐምስ ምኑ ወለዐል እስትሽሃድ ለደፍዐት እም ህሌት እግልና፣ አስክ ሰቡዕ ለደፍዐት ህሌት እግልና፣ ምኑ ወለዐል ከማን እግል ለሀለ ቀድር ማለት ቱ። አዜ አክል እሊ ለደፍዐት እም እለ ደውለት ዐባይ ተ እግላ። ሰበት እሊ እብ ሰበብ ደውለትከ ትልህየ አለቡኒ። ልትተለ አለብካን ማለት። ንበል አዜ መሰል ናይ ትግረ ወጠን ወሴፍ ዲብ መሸንገል ናይ ሸባብ ልትረፈዕ ልብሎ። አዜ እሊ መሸንገልከ እሊ፣ እንተ ሻብ እንዴ ህሌከ፣ ሰበብ ወጠንከ እግል ተአምር እግል ትቅደር ብከ። እግል ትርፈዕ አውጋእከ እኮ፣ ለረፍዕ ነፈር መቅደረት እግል ለሀለ እግሉ ቡ። መቅደረት ናይ አምር እግል ለሀለ ቡ፣ መቅደረት ናይ ረአሱ እግል ለዓበ እግል ለቅደር ቡ፣ መቅደረቱ ኩሉ እግል ለዓበ እግል ለቅደር ቡ ማለት ቱ። አዜ መቅደረት ነብል፣ እሊ መቅደረት እሊ ናዩ እግል ለዕበ እግል ለቅደር ቡ ማለት ቱ። እብ ማእቶት እግል ለዕበ ቡ፣ እብ አካዳሚ እግል ለዕበ ቡ፣ እብ ሲያሰት እግል ለዕበ ቡ፣ እሊ ኩሉ እንደ ሓበራ ገጽ ቀደም እግል ሊጊስ እግል ለቅደር ማለት ቱ። አዜ አና ምህነቼ እሊ ኢኮኒኒ ኢከሰኒ ታሪክ ልትበል ኢቀድርኒ። ታሪክ እግል ኩልና ለከስስ፣ ሲያሰት እግል ኩልና ለከስስ፣ ወኩልና እግል ንሽቀል ዲቡ ለብናት ማለት ቱ። ለከስሰን ጅሆዳት መሕበራት ልግባእ፣ መዳርስ ልግባእ፣ ምጅተማዕ ልግባእ፣ ለሕኩመት ህሌት፣ ለጀብሀት ህሌት፣ እለን ሽቅለን እግል ልሽቀያ ቀድራ። ወላኪን እንታማ ናይካ ጅሁድ ነረሳካ እብ ቅራአት ምን ጀራይድ እንደ አስተብዴካ፣ ናይ ታሪክ ክቱብ ልግባእ፣ ናይ ሲያሰት ክቱብ ልግባእ፣ ወላ ናይና ልግባእ፣ ናይ ካልኦት ምጅተማዓት እንደ ትርኤ ገጽ ቀደም እግል ተሴርር እግል ትቅደር ብከ ማለት ቱ። እግልሚ ለድድና ለሸቁ ድመን ቶም ለተርክበ፣ ድባ ሸባብ ቶም ለተርክበ። አይዋ። እሊ ልትአምር እግል ትቅደር ብከ። ሰበት ሐዘውካ ቶም ልትላከውካ ዐለው። መሻክል መሻክሎም እናግሎም ቶም። ወላ ለትጠወረው እግሎም ምጅተማዓት፣ ወን አሜሪካ ምን ንብላ ዚ፣ ለቴሌቪዝዮን እንደ ንርእያ፣ ቀድየት ናይ ጸላኢ አሜሪካ ሚ ጋር ኢተሐለላ? ቅድየት ናይላ ተሐት ለነብሮ እተያት ናዮም ሚ ጋር ኢተሐለላ? ሀዚ እግል ከነ ፈተውካ ቶም ለአቱከ ለሉ። ምን አዜ ምን ደዋሒና ለለ ድወል ላስተብዴካ፣ ለናየን ናይ አምን አሽቃላት ለሸቁ፣ ለሓልፈ 20 ሰነት እግል ልሽቀው ለጸንሐው ድድና ለሸቁ ለዐለው። ፍቲቱ ቱ፣ ሀል ለፈተውካ ቱ፣ ሀል እቶም ምሽክለት አለቦምኒ፣ ሀል ኤሪትሪ ወኤሪትሪያ አኩል ለገብእ መሻክል ሰበት ዐላ ግናቱ፣ አክል እሊ ለጌሰ፣ አክል እሊ መሻክል ናይ 2009 ምን መስል ምን 2011 አስክ አዜ እንገይሱ ለሌናቲ፣ አዜ እሊ እግል ትሰአል ዲቡ ከማሲ፣ ግልሚቱ እንደ ቤልካ ሰአል እግል ትሰአል እግል ተደርገ። ዐድ እንደ ይገብእ ሚቱ፣ ኤሪትሪያ ሚ ሰበት ገአታ፣ ሚ ሰበት ጀራ ዲባቱ፣ ምን አቅሰን እንደ ቤልካ፣ ምን አቅሰን ዲቡ እንደ ቤልካ እግል ትሰአል ብካ ወተውዕየት ናይካ ዲብ ታሪከ እግል ተዓብዩ እግል ተቅደር ብካ ማለት ቱ። ሹክረን እስታዝ አማነቱላ። ለአርእስ ፋሐታ ብዙሕ አርእስ እግል ንተምትም ዲበ ብዲብና፣ ዲብ ካልእ ወክድ ከማን እግል ነሀርሳ ክምሰል ቱ ገለድ አተግልካ እግል ምን ላሐተ ምና ክሱስ እግል ክል ዶለት ሄኒ እናትፋቀደ ብዲብና፣ ምና ለቤልካነ ሓጀት ሄኒ ዲብ ምጅተመዓትና፣ እብ ካሰተን ዲብ ናይ አዋልድ አንሳት፣ ዲብ ናይ ሸባብ፣ ዲብ ናይ ቅራአት፣ ዲብ ምህነት ለሀራስካን ምህም ንቃጥ ሀለያ። ሹክረን እበ እግሉ ቀደምከ እግልነ በርናምጅ። ሓይሳም ወሓይሳት መተቅብለትነ፣ እግል ዮም ምሴት ምስል ሻብ አማነቱላ ዐብደረሕማን ለወዴናሀ መቃብለት ዲላ ተአምት ህሌት። አስክ ለትመጽእ ሳምን እብ ብዕድ በርናምጅ አስክ ንትራከብ፣ እብ ደሐን ንትርኤ።